རབ་དཀར་ཆུ་སྐྱེས་ཟླ་བའི་སྟེང་། འཇམ་དཔལ་གཞོན་ནུ་དཔའ་བོ་དང་། ཡིད་འོང་ལྷ་མོ་དབྱངས་ཅན་མ། རྟག་པར་བརྩེ་ལ་ཕྱག་བགྱིའོ། ཞེས་མཆོད་པར་བརྗོད་པ་དེ་ཙམ་ཞིག་སྔོན་དུ་བཏང་སྟེ་ད་དེ་རིང་འདི་ག་ན་དེ་ནས་ད་ང་དང་ད་ཞུ་ཅེས་པོ་དེ་ནས་ད་མདང་སྔོན་མའི་མཚམས་ད་ཞེ་སའི་སྐོར་པོ་ཞུ་ཅེས་ཡིན། ད་ཞེ་སའི་སྐོར་པོ་ལ་མདང་སྔོན་མའི་ནང་དེ་ནས་ང་དང་ཀ་ཟེར་ཅེས་དང་། དེ་ན་ཟེར་ལ་དེ་ནས་ཐུགས་ཟེར་ཅེས་དེ་སྔོན་ལ་སྦྱར་ཏེ་མང་ཉུང་ཅིག་དེ་ནས་ཞེ་སའི་སྐོར་ཞུས་ཟེར་ནོག། ད་དེ་རིང་འདི་ག་ན་ང་དང་དེ་ནས་ས་སྐ་བཏགས་སྐ་ཞབས་ཀྱུ་སྐུ་ཟེར་ཅེས་པོ་ལ་སྦྱར་ཏེ་དེ་ནས་ཡང་ཞེ་སའི་སྐོར་ཅིག་མང་ཉུང་ཅིག་སྐོར་ལ་བགྲོ་གླེང་དང་བགྲོ་གླེང་ཚོགས་ཤིག་ཟེར་ཟུག་ཞུ་ན། དེ་ནས་ཇི་ལྟར་ང་དང་དེ་ནས་གཟུགས་པོ་ལ་དེ་ནས་ད་འདི་ག་ན་ཁོང་རང་ཕྱོགས་སྒྲིག་མཛད་མཁན་ནི་དེ་རྩོམ་ཞུ་རང་ད་དེ་བརྗོད་པ་འདི་ནང་ལ་དེ་ནས་ད་ཞེ་སའི་སྐོར་ལ་ལུས་པོར་སྐུ་ལུས་ཁམས་ལ་སྐུ་ཁམས་ཏེ་ཟེར། ང་དེ་གཟུགས་པོ་ལ་དེ་ནས་ཇི་ལྟར་དེ་ནས་ལུས་པོ་ཟེར་ན་གཟུགས་པོ་ཟེར་ན་འདྲ། དེ་ལ་དེ་ནས་སྐུ་ལུས་ཟེར་ཅེས། སྐུ་ཟེར་སྦྱར་ཏེ་ད། ལུས་པོ་ལ་སྐུ་ལུས། ལུས་པོ་ལ་སྐུ་ལུས། ཁམས་པོ་ལ་དེ་ནས་སྐུ་ཁམས། གསུངས་སོ་དོ། ལུས་པོར་སྐུ་ལུས་ཁམས་ལ་སྐུ་ཁམས་ཏེ། གཅིག་པུར་སྡོད་པ་སྐུ་རྐྱང་བཞུགས་པ་ཟེར། མི་གཅིག་པུ་ཟེར་འདུག་ས་ཡོད་ན། དེ་ལ་ཟེར་ནོག་དེ་ནས་སྐུ་རྐྱང་བཞུགས་པ་ཟེར། ཡང་ན་སྐུ་རྐྱང་བཞུགས་པ། གཅིག་པུ་གཅིག་རྐྱང་བཞུགས་པ་ཟེར། ང་དང་གཅིག་པུར་སྡོད་པ། མི་གཅིག་པུ་ད་དཔེར་ན་རི་རྩེ་ཡ་མཚམས་ཤིག་འདུག་ཟེར་ན་དེ་ལ་ཁོ་རང་གཅིག་པུ་འདུག་ཟེར་ན་དེ་ལ་ཟེར་ནོག་དེ་ནས་སྒྲུབ་པ་ཙོགས་ཤིག་བཞུགས་ཟེར་ན་ཁོང་སྐུ་རྐྱང་དེ་ནས་མཚམས་ལ་བཞུགས་ཟེར་ག་ནོག་ཟེར་ག་ཙོགས་ཤིག། སྐྱེ་བ་བླངས་པ་སྐུ་སྐྱེ་བཞེས་པ་དང་། དེ་ང་དང་སྐྱེ་བ་ལེན་ཅེས་པོ་ལ་ཡང་ཞེ་ས་ཞུ་ན་སྐུ་སྐྱེ་བ། ཁོ་གཅིག་གཅིག་གཅིག་གི་དེ་ནས་སྐུའི་སྐྱེ་བ་ཡིན་ནོག་པ་ཟེར་ཅེས་དང་། དེ་ནས་ད་ཟེར་མིན་ནོག་ང་དང་ད་དཔེར་ན་གཅིག་གཅིག་གཅིག་གི་མཁན་པོ་དང་གཅིག་གཅིག་གཅིག་གི་དགེ་བཤེས་ཀྱི་སྐུ་སྐྱེ་ཡིན་ནོག་པ་ཟེར་ཅེས་ཙོགས་ཤིག་དང་། འོ་དེ་ཚོ་ལ་ད་སྐྱེ་བ་སྤྲུལ་སྐུ་ཟེར་ཅེས་ཙོགས་ཤིག་ད་སྐྱེ་བ་ལེན་ཅེས་པོ་ལ་དེ་ནས་སྐུ་སྐྱེ་བཞེས་པ་ཡང་ན་སྐུ་སྐྱེ་ཁོང་སྐུ་སྐྱེ་ཡིན་ནོག་ཟེར་ཅེས། དེ་ནས་བླ་མའི་ཅ་ལག་ངོ་ལ་ཟེར་ན་བླ་མའི་ངོ་ཆ་ཟེར་ན་ཞེ་སའི་ནང་སྐུ་རྒྱུ་ཕྱག་རྫས་ཟེར། ད་བླ་མ་ཞིག་ལ་བླ་བྲང་ཡོད་འགྲོ་ཞིང་ཡོད་འགྲོ་ཅ་ལག་རྟ་ནོར་ཅ་ལག་ཅི་ཡོད་ན་དེ་ངོ་ལ་ཟེར་ག་ནོག། བླ་མའི་ཅ་ལག་པོ་ལ་ངོ་ཆ་ཟེར་ན་ངོ་སྤོ་ག་ཟུག་ཤིག་ན་དེ་ལ་ཞེ་ས་ཞུ་ན་བླ་མའི་སྐུ་རྒྱུ་ཕྱག་རྫས། དེ་ནས་གཟུགས་པོའི་རྒྱབ་པོ་ལ་དེ་ནས་སྐུ་རྒྱབ་ཅེས། བླ་མའི་ངོ་ཆ་ཟེར་ན་ཞེ་སའི་ནང་སྐུ་རྒྱུ་ཕྱག་རྫས་ཟེར་ཞིང་སྐུ་རྒྱབ་ཅེས། སྐུ་རྒྱབ་ཟེར་ཅེས་པོ་དེ་ནས་སྐུ་མདུན་ཟེར་ཅེས་དང་སྐུ་རྒྱབ། སྐུ་ཡི་མདུན་སྐུ་ཡི་རྒྱབ་ཟེར་ཅེས། ལུས་པོའི་མདུན་ང་དང་དོན་དག་པོ་གཟུགས་བླ་མའི་ལུས་ཀྱི་མདུན་ལ་ཡང་ན་རྒྱབ་ལ་ཟེར་ཅེས། ད་བླ་མ་ལ་བྱས་ན་འདྲ་དགེ་རྒན་ལ་བྱས་ན་འདྲ་ཕ་མ་ལ་བྱས་ན། ལུས་ཀྱི་རྒྱབ་ཀྱི་ཞེ་ས་ཡིན་པ་ལགས། བླ་མའི་ཅ་ལག་ལ་དེ་ནས་སྐུ་རྒྱུ་ཕྱག་རྫས་ཟེར་ན་འདྲ། དེ་ན་ཚོ་ལ་དེ་ནས་ད་སྐུ་རྒྱབ་ལ། རྒྱབ་པོ་ལ་སྐུ་རྒྱབ་མདུན་པོ་ལ་སྐུ་མདུན་ཟེར་ཅེས། དེ་ནས་ངལ་ཏེ་ད་ཐང་ཆད་དེ་ད་དཀའ་ལས་ཁག་པ་ཟེར་ན་འདྲ། ངལ་ལས་མ་ན་ཆད་དེ་ཡོད་ན་དེ་ལ་ཟེར་ན་སྐུ་ངལ་ཟེར་ཅེས་ད། སྐུ་ངལ་ཞེས་པ་དཀའ་ལས་ཁག་པའི་དོན། དཀའ་ལས་ཁག་པ་ཟེར་ན་པོ་ས་དེ་ན། དེ་ནས་ད་ངལ་ཅེས། སྡུག་བསྔལ་མ་ཡིན་པ་ངལ་བ་ད་ལ་ཆུ་ཟེར་ད་ང་ད་ཟེར་ན་ཅི་ཟོག་ད་ཆད་དེ་ཡོད་ཅེས་ད། དཀའ་ལས་བརྒྱབ་པར་སྐུ་ངལ་བསྐྱོན་པ་དེ། ད་དཔེར་ན་སློབ་སྦྱོང་ཅིག་ག་ད་རྒྱལ་བ་རིན་པོ་ཆེ་སྐུ་ན་ཆུང་དུས་དེ་ནས་སློབ་སྦྱོང་ལ་སྐུ་ངལ་བསྐྱོན་ཏེ་ནོག་ཟེར་ན། སྐུ་ངལ་ཤུགས་དྲག་པོ་བསྐྱོན་ཏེ་ནོག་ཟེར་ཅེས་ཙོགས་ཤིག་ཡིན་ན་སྐུ་ངལ་ཟེར་ཅེས་པོ་དེ་ནས་འབད་བརྩོན། དཀའ་ལས། དཀའ་ལས་བརྒྱབ་པ་ཡང་ན་བརྩོན་འགྲུས་ཅོ་ཅེས་སྐུ་ངལ། དེ་ནས་ཁྲུས་ཀྱི་ཞེ་ས་སྐུ་ཁྲུས་ཟེར་བ་དང་གཟུགས་པོ་འཁྲུ་ཅེས་ལ་དེ་ནས་སྐུ་ཁྲུས་ཟེར་ནོག་པ་ད། དེ་དཔེར་ན་ད་ཁྲུས་ཕུལ་ཟེར་ན། ཇི་ལྟར་བལྟམས་པ་ཙམ་གྱིས་ནི། ལྷ་རྣམས་ཀྱིས་ནི་ཁྲུས་དང་ལྷ་ཡི་ཁྲུས་ནི། དེ་བཞིན་བདག་གི་སྐུ་ཁྲུས་གསོལ་ཟེར་ནོག། སྐུ་ཁྲུས། ཁྲུས་ད་དེ་ནས་སྐུ་ཁྲུས། མགྲོན་པོ་སླེབས་ཅེས་པོ་ལ་སྐུ་མགྲོན་ཕེབས། མགྲོན་པོའི་རྟགས་པོ་ལ་ཡང་སྐུ་ཞིག་བྱས་ཏེ་སྐུ་མགྲོན། དེ་ནས་ང་དང་བྱིས་པ་དང་སྒེར་ཟེར་ནོག་པ་ད་པར་སོ་ནལ་དང་དེ་ནས་ཇེ་ནེ་རལ་ཟེར་ཅེས་ཙོགས་ཤིག་ཡིན་ན། སྐུ་སྒེར་དང་བྱིས་པ་དང་སྐུ་སྒེར་ཟེར་ཅེས་སྐུ་སྒེར་སྒེར་པོ་ལ་དེ་ནས་སྐུ་སྒེར། དཔེར་ན་རྡ་རམ་ས་ལའི་རྒྱལ་བ་རིན་པོ་ཆེ་གི་ད་པར་སོ་ནལ་ཨོ་ཕིས་པོ་ལ་སྐུ་སྒེར་ཡིག་ཚང་ཟེར་མི་འོ་དེ་ཙོགས་སྐུ་སྒེར། སྐུ་ཆ་ཅ་ལག། སྐུ་ཆས། སྐུ་ཆ་ཟེར་ན་ཅ་ལག། སྐུ་ཆིངས་ཟེར་ན་སྐེ་རགས། སྐུ་ཆ་ཅ་ལག་སྐུ་ཆིངས་སྐེ་རགས་ཏེ་ཟེར། ད་སྐུ་མཆེད་ཅེས་པ་སྤུན་མཆེད་ཞེ་ས་དང་། ད་དེ་ནས་བཀའ་ཐམ་སྐུ་མཆེད་གསུམ་ཟེར་ཅེས་ལོག་སྨྲའི་ཐུགས་ལ་འཁྲུངས་པའི་པོ་ཏོ་བ། བདག་པས་གཞན་གཅེས་མགོན་པོའི་ཕྱག་ལྔ་བ། སྒྲུབ་པ་སྙིང་པོ་མཛད་པའི་ཕུལ་བྱུང་བ། རྒྱལ་སྲས་སྐུ་མཆེད་གསུམ་ཟེར་རོགས་པ་ད། བཀའ་ཐམ་སྐུ་མཆེད་གསུམ་ཟེར། སྐུ་མཆེད་ཟེར་ན་ད་ཨ་ཅོ་ནོ་གསུམ་ཟེར་ཅེས་སོང་པ། སྐུ་མཆེད་སྤྱིར་བཏང་སྤུན་མཆེད་ཟེར་རོགས་པ་ད། སྤུན་མཆེད་དེ་ཞེ་ས་ལོ་ནོག་ད་སྐུ་མཆེད། དེ་ནས་འཆམ་འཆམ་ཅོ་ཅེས་སི་དེ་ནས་ཞེ་ས་ཞུ་ན་སྐུ་འཆམ་གནང་བ། འཆམ་འཆམ་བྱ་བར་སྐུ་འཆམ་གནང་བ་ཟེར། ཁྱོད་རང་ལ་དེ་ནས་ཁྱོད་རང་ཟེར་ཅེས་པོ་ལ་དེ་ནས་ཁྱོད་ལ་ཟེར་ཅེས་པོ་ལ་སྐུ་ཉིད། སྐུ་ཉིད་ལ་དེ་ནས་ཨིན་ན་ཡི་གེ་ག་དེ་སྐུ་ཉིད་ལ་སྦྱོར་ཡོད་ཤག་ཨིན་ད་ཟེར་ཅེས་མིན་ནོག། འོ་དེ་སྐུ་ཉིད་ཟེར་ཅེས་པོ་ཁྱོད་རང་ལ་ཟེར་ཅེས་ཁྱོད་ལ། དེ་ནས་ངལ་ཅེས་པོ་ལ་སྐུ་ངལ་ལང་ཟེར་ནོག། ཨི་རུ་དེ་ནས་ཡང་སྐུ་ངལ་བ་མའོ་ངེ་ནོ་ངལ་ལ་ངལ་ཟེར་ཅེས་པོ་ངལ་བའི་དོན་དག། ད་དེ་ནས་ང་དང་དེ་ནས་འདུ་ཁང་ནང་ན་གཟུགས་བརྙན་ད་དཔེར་ན་སྟོན་པའི་སྐུ། འཇམ་པའི་དབྱངས་སྐུ། སྤྱན་རས་གཟིགས་སྐུ། སྒྲོལ་མའི་སྐུ། རིགས་གསུམ་མགོན་པོ་ལ་སོགས་པ་དང་སྐུ་མང་པོ་ཡོད་པ། དེ་ཚང་མ་ལ་སྐུ་བརྙན་ཟེར་རོགས་པ་ད། གཟུགས་བརྙན་པོ་ལ་སྐུ་བརྙན་ཟེར་ཅེས། ཞེ་ས་ཞུ་ན། དེ་སྐྱེས་པ་ཟེར་རོགས་པ་ད། རང་ཕྲུ་གུ་སྐྱེས་ཏོག་ཟེར་ན་ཁོ་ཕ་ཁར་སོང་བ། ད་དེ་ཞེ་ས་ཞུ་ན་ལྟམས། རྒྱལ་བ་རིན་པོ་ཆེ་སྐྱེས་མི་ཟེར་ཅེས། རྒྱལ་བ་རིན་པོ་ཆེ་སྐུ་ལྟམས། སངས་རྒྱས་སྐུ་ལྟམས་ཟེར་ཅེས་སོགས་ད། སྐུ་ལྟམས་པ་ཟེར་ན་སངས་རྒྱས་སྐུ་ལྟམས་པའི་དུས་ཆེན་ང་དང་རྩི་ནོག་ད་བཞི་པའི་བྱུང་བ། སྐུ་ལྟམས་ཟེར་ཅེས་པོ་དོན་དག་པོ་བཅོམ་ལྡན་འདས་སྐྱེས་ཟེར་ན་པ་ཞེ་ས་མ་ཞུ་ན། བཅོམ་ལྡན་འདས་སྐྱེས་པ། བཅོམ་ལྡན་འདས་ལ་སོགས་སྐྱེས་པའི་ཞེ་ས། བཅོམ་ལྡན་འདས་འཁྲུངས་པ་བོ་ང་དང་སྐུ་ལྟམས་ཟེར་ནོག་པ་ད། སྐུ་ཟེར་ན་སྦྱར་རེ། ད་དེ་ཚོ་པར་ཡིན་ན་ཁོང་གི་རྩོམ་སྒྲིག་ནང་བཞིན་ནི་འགྲེལ་བཤད་ཅིག་ཞུ་ག་ཞུ་ཡ་རེ། ད་ཡི་ག་ན་དེ་ནས་ང་དང་རེའུ་མིག་གི་ནང་ཞུ་ན། དེ་ནས་ལུས་པོ་ལ་དེ་ནས་སྐུ་ལུས། ཕ་ག་དེ་ནས་ང་དང་ལུས་པོ་ཟེར་ནོག། གཟུགས་པོ་ཟེར་ནོག་པ། དེ་ནས་ཁམས་ད་དེ་རིང་ཁམས་བཟང་རག་མི་རག། དེ་རིང་ཁྱོད་རང་དེ་ནས་ཁམས་ག་ཟུག་ཅིག་རག་ཟེར་ན་ང་དང་དྲིས་ཡ་ནོག་པ། ཁམས་བཟང་ཨིན་ན་ལེ་ཟེར་ཅེས་སོགས་པོ་ལ་སྐུ་ཁམས། ད་ཆེན་མོ་ཞིག་ལ་ཡ་བླ་མ་ཞིག་ལ་དགེ་བཤེས་ཞིག་ལ་ཡ་ཕ་མ་ཡ་དགེ་རྒན་ཡ་ཅིག་རང་ང་སང་རྒན་པ་འོང་ལ། དེ་རིང་སྐུ་ཁམས་ག་ཟུག་བཞུགས། སྐུ་ཁམས་བཟང་པོ་བཞུགས་ས་ཟེར་དྲིས་མི་འགྲོ། འོ་དེ་འོང་ལ་ཁམས་པོ་ལ་ཟེར་ཡ་ནོག། དེ་ནས་ཞེ་ས་ཞུ་ཟེར་ན་སྐུ་ཁམས། དེ་ནས་གཅིག་པུར་འདུག་ཅེས་པོ་ལ་སྐུ་རྐྱང་བཞུགས་པ། སྐུ་རྐྱང་བཞུགས། གཅིག་པུ་ཟེར་ཟེར་བ་ད་ལ་ཡིན་ན་ང་དང་གཅིག་པུ་ཟེར་འདུག་ཅེས་པོ་ལ་སྐུ་རྐྱང་བཞུགས་པ། དེ་ནས་སྐྱེ་བ། མིའི་སྐྱེ་བ་ཡིན་ན་ད་སྐུ་སྐྱེ་ཟེར་བ་ན། སྐུའི་སྐྱེ་བ་བླངས་པ་ལ་སྐྱེ་བ་ལ་དེ་ནི་སྐུ་སྐྱེ། ད་བླ་མའམ་དཔོན་པོའི་ཅ་ལག་ཆ་ནི་སྐུ་རྒྱུ་ཕྱག་རྫས། བླ་མའི་རྫས་ཅ་ལག་ཟེར་ད། ད་དཔེར་ན་བླ་མ་ཙོགས་ཤིག་ཡིན་ན་བླ་བྲང་ཅིག་ཡོང་ནོག། དེ་འདྲ་ཙོགས་ལ་དེ་ནས་ཅིག་དགོན་པ་གྲྭ་ཚང་གི་དེ་ནས་ཅ་ལག་ཡོང་ནོག། དེ་ངོ་ལ་བླ་མའི་སྐུ་རྒྱུ་ཕྱག་རྫས་ཟེར་ཆ་ཙོགས། ལུས་པོའི་རྒྱབ་གཟུགས་པོའི་རྒྱབ་པོ་ལ་དེ་ནས་སྐུ་རྒྱབ་ཟེར་ས་ཞུ་ན། དེ་ནས་ངལ་གསོ་ཅེས་པོ་ལ་སྐུ་ངལ་སྐྱོན་པ། ང་དང་ངལ་བ་བསྟེན་པ་ཟེར་བ་ཡང་ན། སྐུ་ངལ་བ་བསྟེན་པ། སྐུ་ངལ་སྐྱོན་པ་ཨ་མ་རོགས་སོ་ཟེར་རིང་། ངལ་བ་བསྟེན་པ་ཟེར་ན་སྐུ་ངལ་སྐྱོན་པ་ཟེར་ན། དེ་ནས་ཅིག་འབད་བརྩོན་ཅོ་ཅེས་ད། དཀའ་ལས་བསྟེན་ཅེས་པོ་ལ་སྐུ་ངལ་བསྟེན་པ། ཁྲུས་པོ་ལ་ཁྲུས་རྒྱབ་ཅེས་པོ་ལ་དེ་ནས་སྐུ་ཁྲུས། སྐུ་ཁྲུས་གསོལ་བ་ཟེར་ན་འདྲ། སྐུ་ཁྲུས་བཞེས་པ་ཟེར་ན་འདྲ། ཁྲུས་པོ་ནོག་ད། གདོང་ཁྲུས་ཁ་ཁྲུས། སྐུ་ཁྲུས་ཟེར་ཅེས་ད། དེ་ནས་མགྲོན་པོ་སླེབས་པ་ལ་སྐུ་མགྲོན་ཕེབས་ཟེར་ཅེས་ད། མགྲོན་པོ་ལ་སྐུ་མགྲོན་ཟེར་ཅེས། སྒེར་ད་ཡོད་ར་ཡོད་དོ་དེ་ག་ལེ། སྒེར་པོ་ལ་ཟེར་ནོག། དེ་ནས་སྒེར་ཟེར་ན་སྤྱི་པ་དང་སྒེར་ཟེར་ན་ personal and general ཟེར་ཅེས་ཙོགས་ཤིག་ད། མི་ཟེར་ན་ད་སྤྱི་དང་སྤྱི་ཡིན་ནོག་པ། ད་སྒེར་པོ་ལ་དེ་ནས་གྲྭ་པ་བླ་མ་དེ་ན་ཙོགས་ལ་བུ་མོ་བུ་ཚ་ཟེར་ན་དེ་ངོ་དེ་ནས་སྒེར་ཙོགས་ཤིག་ད། སྐུ་སྒེར་ཟེར་སྒེར་ལ་དེ་ནས་སྐུ་སྒེར། དེ་ནས་ཅ་ལག་ལ་སྐུ་ཆས། ཅ་ལག་ལ་སྐུ་ཆས། སྐེ་རགས་ལ་སྐུ་ཆིངས། སྐེ་རགས། དེ་ནས་སྤུན་མཆེད་ལ་ཨ་ཅོ་ནོ་ལ་དེ་ནས་སྐུ་མཆེད། དེ་ནས་འཆམ་འཆམ་ཅོ་ཅེས་ད་ཨ་བ་དེ་བ་ཙ་པིག་ཙ་པིག་ད་ཅིག་ང་དང་ཙ་ནོ་ཅིག་ལོག་ད་ཡང་ཨེག་སར་སའིཛ་ཅོ་ཅེས་ད་འཆམ་འཆམ། སྐུ་འཆམ་འཆམ་འཆམ་ཅོ་ཅེས་པོ་ལ་འཆམ་འཆམ་ཅོས་པ་ལ་སྐུ་འཆམ་གནང་བ་ཟེར། དེ་ནས་རིན་པོ་ཆེ་ག་རུ་སྐྱོད་ཟེར་ན་རིན་པོ་ཆེ་སྐུ་འཆམ་མ་ཕེབས་ཟེར་ཞེས་ཟེར་ན། འཆམ་འཆམ་ཅོ་ཅེས། འཆམ་འཆམ་བྱས་པ་ཟེར། དེ་ནས་ཁྱོད་ལ་ཟེར་ཅེས་སི་ཚད་པོ་ལ་དེ་ནས་ཅི་ས་ཞུ་ན་སྐུ་ཉིད་ལ་ཟེར་ཅེས་ཟེར་ན་སྐུ་ཉིད། དེ་ནས་ང་ལ་ད་ཐང་ཆད་དེ་ངལ་ཏེ་ཆད་དེ་འདུག་ཟེར་ན་དེ་ལ་སྐུ་ངལ་བ། དང་ཧྲན་ཏེ་སྐུ་ངལ་ཐོག་མ་ན་ཉི་མ་ཉིན་གང་ཁ་ཆོས་ས་ལེ་ཟེར་ཅེས་ཡོང་ནོག་པ་ད། དེ་འོ་དེ་ཚོགས་ཟེར་ནོག་ད་སྐུ་ངལ་བ་ཟེར་ཅེས། དེ་ན་ཙོགས་ལ་དེ་ནས་ལྷའི་གཟུགས་བརྙན་ལ་སྐུ་བརྙན། འདུ་ཁང་ནང་ལ་དེ་ནས་གཟུགས་བརྙན་ད་ལྷའི་གཟུགས་བརྙན་ཞུ་ནའང་འདྲ་སྐུ་བརྙན། དེ་ནས་སྐུ་ལྟམ་ཤེས་པོ་ལ། སྐྱེ་ཅེས་པོ་ལ་འོ། ད་ཕྲུ་གུ་ཞིག་སྐྱེས་ཟེར་ན་ལྟམ་ཟེར་ནོག་པ་ད་འགྲོ། ད་ཞེ་ས་ཞུ་ན་དེ་ཞེ་ས་ཞུ་དགོས་ཟེར་གི་ན། བླ་མ་ཙོགས་ཤིག་ཡིན་ན་བ་ཀུ་ལ་རིན་པོ་ཆེ་ཡང་སྲིད་སྐུ་ལྟམ། དེ་ན་ཙོགས་ལ་ཁྲི་རིན་པོ་ཆེ་ཡང་སྲིད་སྐུ་ལྟམ། ཟེར་ཅེས་སོགས། ད་ང་དང་རྟོགས་ལྡན་རིན་པོ་ཆེ་ཡང་སྲིད་སྐུ་ལྟམ་ཟེར་ཅེས་སོགས། ད་དེ་བཞིན་གཤེགས་པ་སྐུ་ལྟམ། སངས་རྒྱས་སྐུ་ལྟམ་ཟེར་ཅེས། སྐྱེས་པ་བོ་ལ་དེ་ནས་ཞེ་ས་ཞུ་ན་སྐུ་ལྟམ་ཟེར་ཅེས། དེ་ཡོད་ནོག་དེ་ནས་སྐུ་དང་འབྲེལ་ཏེ་སྐུ་ཟེར་ཅེས་པོ་ད་ང་དང་ཕལ་ཚིག་པོ་དེ་ནས་སྐུ་དང་སྦྱར་ཡོང་ན་དེ་ནས་ལྟམ། སྐུ་ལྟམ་ཟེར་ཅེས་དང་། བརྙན་པོ་ལ་གཟུགས་བརྙན་པོ་ལ་དེ་ནས་སྐུ་བརྙན་ཟེར་ཅེས་དང་། དེ་ནས་སྤུན་མཆེད་ཟེར་ཅེས་པོ་ལ་སྐུ་མཆེད་ཟེར་ཅེས་སོགས་འོ་དེ་ན། སྐེ་རགས་པོ་ལ་སྐུ་ཆིངས་ཟེར་ཆིངས་ཅེས་སོང་པ་སང་ཆིངས་ཟེར་ཏེ་ནོག་འོ་དེ་ཙོགས་ད། དེ་སྔོན་ནས་འོག་དེ་ནས་ང་དང་ལ་དྭགས་ཀྱི་ཞེ་ས། དེ་ནས་ཞེ་ས་ཞུ་ཙ་ན་གཙོ་བོ་ད་དེ་ཞེ་ས། དེ་ནས་མི་གཞན་མ་དང་ད་རང་ལ་མཐོ་ས་ཡང་ན་རྒན་པ། དེ་ཚོ་ཞུ་དགོས་ཤེས། ཡ་ཇུ་དེ་ནས་དེ་རིང་འདི་ག་ད་སྐུ་དང་སྐུ་ས་ཀ་བཏགས་ས་ཀ་བཏགས་སྐ་ཞབས་ཀྱུ་སྐུ་ཟེར་དེ་དང་འབྲེལ་ཏེ་དེ་ནས་ཞེ་ས་མང་པོ་འདུག་པ། དེ་སྔོན་སྐོར་ལ་དེ་ནས་མང་ཉུང་ཞིག་ཞུས་པའི་ཁུལ་ཡིན། ཐུགས་རྗེ་ཆེ། དེ་ནས་ད་དུང་ཡང་དེ་ནས་མུ་མཐུད་དེ་ཞུ་ཡིན། སྟིང་མ་རེས་པའི་ནང་ཧ་ལེ། ཡ་ཇུ་ལེ་བཀྲ་ཤིས་བདེ་ལེགས།